ܕܪܣܢ ܕܝܘܡܐ ܕܚܕܒܫܒܐ 24 ܒܝܪܚܐ ܗܘܐ، ܐܕܝܘܡ ܝܘܡܐ ܕܐܪܒܥܒܫܒܐ ܝܠܗ 27 ܒܝܪܚܐ. ܚܙܚ ܐܝ ܡܨܝܬܘܢ ܒܓܢܘܟܘܢ ܩܪܝܬܘܢ ܠܗ ܡܢ ܝܘܡܐ ܠܐܕܝܘܡ. ܒܡܫܪܘ ܚܠ خلاص. ܒܣܡܐ ܓܢܘܟܘܢ. ܒܣܡܐ ܓܢܘܟܘܢ ܚܠ.